ܐܘܡܬܐ ܐܬܘܪܝܬܐ، ܘܚܘܝܕܐ ܬܒܝܠܝܐ ܐܬܘܪܝܐ، ܐܢܐ ܟܪܠܘ ܓܢܓܐ، ܬܓܒܪܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܐܡܪܝܟܐ ܘܟܢܕܐ، ܒܪܘܟܐ ܝܘܢ ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܦܪܘܩܢ، ܘܫܢܬܐ ܚܕܬܐ ܥܠ ܒܢܝ̈ ܐܘܡܬܝ ܡܘܚܒ̈ܐ ܚܕܪ̈ܘܢܐ ܕܕܘܢܝܐ. ܡܢ ܡܪܝܐ ܐܠܗܐ ܒܛܠܒܐ ܝܘܢ ܩܕ ܐܗܐ ܫܢܬܐ ܚܕܬܐ ܡܝܬܝܐ ܚܕ ܫܘܚܠܦܐ ܓܘ ܦܘܠܚܢܐ ܐܘܡܬܢܝܐ، ܡܝܬܝܐ ܚܕ ܚܘܬܬܐ ܓܘ ܦܘܠܚܢܐ ܐܘܡܬܢܝܐ، ܘܐܘܡܬܐ ܕܝܢ ܘܫܘܬܐܣܢ ܫܘܬܦܝ̈ܐ، ܦܘܠܝܛܝܩܝ̈ܐ، ܡܪܕܘܬܢܝ̈ܐ، ܡܛܝ ܠܚܕ ܩܛܥܬܐ ܩܕ ܝܕܥܝ ܩܕ ܓܪܓ ܦܠܚܚ ܡܘܝܕܠܐ. ܟܠ ܚܕ ܐܘܡܬܐ ܗܘ ܕܫܡܢܗ ܕܫܡ ܓܘܪܐ ܝܠܗ ܓܢܗ، ܘܠܐ ܡܨܐ ܠܝܡܐ ܩܐ ܐܘܡܘܬ̈ܐ ܐܚܪ̈ܢܐ ܒܘܬ ܚܛܪ ܕܢܦܠܬܗ. ܗܓܬ ܦܫܡܬܐ ܝܠܗ ܩܕ ܐܘܡܬܐ ܕܝܢ ܒܠܝܡܐ ܝܠܗ ܩܐ ܢܘܟܪ̈ܝܐ، ܐܝܢܐ ܡܢܫܘܝܐ ܝܠܗ ܩܕ ܥܠܬܐ ܕܠܐ ܡܢܬܝܬܢ، ܥܠܬܐ ܕܢܦܠܬܢ، ܥܠܬܐ ܕܙܒܘܢܘܝܬܢ ܝܘܚ ܓܢܢ. ܩܡܘܕܝ؟ ܣܒܒ ܓܘ ܕܐܗܐ ܕܪܐ ܕ21 ܐܕܝܘܡ ܝܘܡܐ، ܗܠܐ ܐܘܡܬܐ ܕܝܢ ܠܐ ܝܠܗ ܡܝܨܐ ܡܘܝܕܠܐ ܦܠܚܢܝ. ܗܠܐ ܫܘܬܐܣܐ ܕܝܢ، ܓܒ̈ܢ ܦܘܠܝܛܝܩܝ̈ܐ، ܟܠ ܚܕ ܒܥܝܐ ܐܙܠܝ ܒܐܘܪܚܐ ܕܓܢܗ. ܐܝܢܐ ܡܘܚܒ̈ܝ، ܐܗܐ ܕܪܐ، ܐܢܝ ܫܢ̈ܐ، ܝܢܐ ܫܢ̈ܐ ܕܝܗܒܠܬܐ ܫܩܠܬܐ، ܦܪܡܝܬܐ ܕܥܘܝܕܠܐ، ܦܘܠܚܢܐ ܡܘܝܕܠܐ، ܘܡܢܬܝܬܐ ܡܘܝܕܠܐ. ܡܢ ܡܪܝܐ ܒܛܠܒܐ ܝܘܢ ܩܕ ܐܗܐ ܪܘܚܐ ܕܡܢܬܝܬܐ، ܐܗܐ ܪܘܚܐ ܕܫܠܡܐ، ܝܗܒܠ ܠܗ ܩܐ ܟܠ ܚܕ ܥܒܘܕܐ ܕܐܘܡܬܢ، ܘܒܢܝ̈ ܐܘܡܬܢ ܡܘܚܒ̈ܐ ܓܘ ܕܐܗܐ ܫܢܬܐ ܚܕܬܐ، ܡܛܝ ܠܕܐܗܐ ܩܛܥܬܐ ܩܕ ܦܠܚܝ ܡܘܝܕܠܐ. ܚܘܝܕܐ ܬܒܝܠܝܐ ܐܬܘܪܝܐ، ܓܘ 40 ܫܢ̈ܐ ܚܝܘܬܗ، ܬܫܥܝܬܐ ܕܚܝܘܬܗ، ܗܡܫܐ ܓܘܪܒܐ ܠܗ ܩܕ ܗܘܐ ܚܕ ܡܨܥܝܐ، ܗܘܐ ܚܕ ܥܠܬܐ ܩܕ ܐܘܡܬܐ ܕܝܢ ܩܪܒܢܐ ܥܠ ܥܘܝܕܠܐ ܘܦܠܚܐ ܡܘܝܕܠܐ. ܐܚܢܢ ܓܘ ܬܦܩܝܬ̈ܐ ܕܩܕ ܗܘܝܢ ܠܗ ܒܝܪܚܐ ܕܥܒܪ، ܒܝܕ ܬܓܒܪܢܘܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܡܝܩܪܐ ܝܘܢܬܢ ܒܝܬ ܟܘܠܝܐ، ܓܘ ܐܬܪܐ ܕܐܒܗ̈ܬܢ، ܡܢ ܫܘܬܐܣܢ ܐܘܡܬܢܝ̈ܐ، ܓܒ̈ܢ ܦܘܠܝܛܝܩܝ̈ܐ، ܐܗܐ ܒܥܘܬܐ ܦܝܫܠܗ ܡܘܩܪܒܬܐ، ܘܛܠܝܒܐ ܝܘܚ ܩܕ ܥܕܢܐ ܝܠܗ ܡܘܝܕܠܐ ܦܠܚܚ، ܡܘܝܕܠܐ ܝܗܒܠܬܐ ܫܩܠܬܐ ܥܒܕܚ، ܣܙܓܪܚ ܥܠ ܕܐܢܝ ܡܢܕܝܢ̈ܐ ܩܕ ܟܐ ܡܨܚ ܡܘܝܕܠܐ ܣܙܓܪܚ، ܘܣܙܓܪܚ ܩܕ ܡܘܝܕܠܐ ܦܠܚܚ. ܠܐ ܐܚܟܝ ܒܬܢܝܬܐ، ܐܝܢܐ ܒܟܠܗ ܠܒܢ، ܒܟܠܗ ܗܘܢܢ، ܒܟܠܗ ܦܓܪܢ. ܒܢܝ̈ ܐܘܡܬܝ ܡܘܚܒ̈ܐ، ܚܕܘܬܝ ܐܚܘܢܘ̈ܬܝ، ܩܕ ܐܕܝܘܡ ܝܘܡܐ ܒܚܝܐ ܝܬܘܢ ܓܘ ܟܬܘܢܝܬ̈ܐ، ܓܘ ܐܬܪܐ ܕܐܒܗ̈ܬܢ ܥܝܪܩ، ܓܘ ܣܘܪܝܐ، ܓܘ ܠܒܢܢ، ܓܘ ܐܘܪܕܢ، ܓܘ ܬܘܪܟܝܐ، ܝܢ ܓܘ ܐܬܪ̈ܘܬܐ ܕܝܘܪܘܦ، ܝܬܘܢ ܓܘ ܡܫܚܛܘܬܐ، ܝܬܘܢ ܓܘ ܟܬܘܢܝܘܬܐ. ܒܫܡܥܐ ܝܬܘܢ ܐܢ ܒܚܙܝܐ ܝܬܘܢ ܩܐ ܕܝܝ، ܒܥܝܢ ܬܢܢ ܠܘܟܘܢ ܩܕ ܐܗܐ ܡܢܕܝ ܕܝܡܘܢ ܠܗ، ܩܕ ܓܘ ܟܬܘܢܝܬܘܟܘܢ ܠܐ ܝܬܘܢ ܒܢܘܫܘܟܘܢ. ܐܚܢܢ ܟܠܗ ܩܐ ܕܝܘܟܘܢ ܒܬܟܪܐ ܝܘܚ، ܘܒܕܗܘ ܚܝܠܐ ܩܕ ܐܝܬܠܢ ܓܪܘܒܐ ܝܘܚ ܩܕ ܗܘܚ ܗܝܪܢܐ ܩܐ ܕܝܘܟܘܢ. ܒܥܝܚ ܝܕܥܝܬܘܢ ܩܕ ܐܚܢܢ ܝܘܚ ܚܨܐ ܕܝܘܟܘܢ، ܘܐܘܡܬܐ ܕܝܢ ܓܪܓ ܝܕܥܢܝ ܩܕ ܐܚܢܢ ܓܪܓ ܗܘܚ ܚܝܠܐ ܘܚܨܐ ܩܐ ܥܘܝܕܠܐ. ܗܝ ܥܕܢܐ ܕܐܗܐ ܫܘܠܐ ܥܒܕ ܠܢ، ܐܘܡܬܢ ܒܬ ܡܢܬܝܢܝ. ܐܘܡܬܐ ܕܝܢ ܝܠܗ ܚܕܐ ܐܘܡܬܐ ܡܪܬ ܡܪܕܘܬܐ، ܡܪܬ ܝܘܠܦܢܐ، ܡܪܬ ܬܫܥܝܬܐ. ܝܠܗ ܒܪܝܢܬܐ ܕܬܫܥܝܬܐ. ܝܠܗ ܚܕܐ ܐܘܡܬܐ ܕܩܕ ܟܪܡܘܬ ܐܝܬܠܗ ܠܕܐܗܐ ܕܘܢܝܐ. ܘܐܕܝܘܡ ܟܐ ܡܨܢܝ ܡܢܕܪܫ ܟܪܡܐ ܬܢܝ. ܐܚܟܝ ܓܪܓ ܪܫܢܝ ܩܕ ܦܠܚܐ ܡܘܝܕܠܐ. ܓܘ ܚܘܬܡܐ، ܡܢ ܡܪܝܐ ܒܛܠܒܢ ܡܢܬܝܬܐ ܩܐ ܟܠܢܬܘܟܘܢ، ܘܗܪ ܕܗܝ ܥܕܢܬܐ ܒܥܝܢ ܒܪܟܢ ܝܘܒܒܐ ܕܬܠܬ ܫܢ̈ܐ ܕܐܬܪܝܬܐ ܕܥܫܬܪ، ܘܗܪ ܕܗܝ ܥܕܢܬܐ ܥܒܕܢ ܥܕܢܬܐ ܕܡܢܬܐ ܡܢ ܚܬܘ̈ܬܝ ܐܚܘܢܘ̈ܬܝ ܓܘ ܐܬܪܝܬܐ ܕܥܫܬܪ، ܩܐ ܕܐܗܐ ܦܪܣܬܐ ܕܩܕ ܩܐ ܕܝܢ ܝܗܒܐ ܠܗܘܢ، ܐܢ ܩܕ ܦܘܠܚܢܐ ܓܘ ܐܬܪܐ ܕܐܒܗ̈ܬܢ، ܘܗܪ ܕܗܝ ܥܕܢܬܐ ܡܫܬܐܠܢ̈ܐ ܕܐܬܪܝܬܐ ܕܥܫܬܪ ܡܢ ܡܕܝܢܬܐ ܕSan Jose، California. ܗܘܝܬܘܢ ܒܣܝܡ̈ܐ، ܕܢܢ ܡܢܬܢ. ܐܬܘܪ̈ܝܐ ܡܘܚܒ̈ܐ، ܡܢ ܓܒܐ ܕܦܐܬܐ ܕܥܠܝܡ̈ܐ، ܚܘܝܕܐ ܬܒܝܠܝܐ ܐܬܘܪܝܐ، ܩܒܠܘܢ ܫܠܡܢ ܘܚܘܒܢ. ܐܗܐ ܦܪܣܬ ܒܫܩܠܐ ܝܘܚ ܩܕ ܒܪܟܚ ܥܐܕܐ ܕܡܘܠܕܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ، ܩܐ ܟܠܗ ܐܬܘܪ̈ܝܐ، ܦܪܝܫܐܝܬ ܩܐ ܐܬܘܪ̈ܝܐ ܕܒܚܝܐ ܝܢܐ ܓܘ ܐܬܪܐ ܕܐܒܗ̈ܬܢ. ܒܢܝ̈ ܐܘܡܬܢ ܐܬܘܪܝܬܐ، ܥܐܕܘܟܘܢ ܘܪܫܐ ܕܫܢܬܘܟܘܢ ܗܘܐ ܒܪܝܟܐ. ܫܠܡܐ ܠܘܟܘܢ ܡܘܚܒ̈ܝ، ܡܢ ܓܒܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܒܕܝܕ ܬܠܬ ܫܢ̈ܐ ܕܥܫܬܪ TV ܒܪܘܟܐ ܝܘܚ. ܡܘܚܒ̈ܐ، ܥܐܕܐ ܕܡܘܠܕܐ ܕܡܪܢ ܗܘܐ ܒܪܝܟܐ. ܐܝܬܠܢ ܗܝܒܝ ܫܢܬܐ ܚܕܬܐ ܗܘܝܐ ܡܠܝܬܐ ܡܢ ܒܘܪ̈ܟܬܐ ܘܚܕܘܝܬ̈ܐ ܩܐ ܟܠ ܐܬܘܪ̈ܝܐ. ܒܚܕܝܐ ܝܘܚ ܩܕ ܐܗܐ ܦܪܣܬ ܦܝܫܬܐ ܝܠܗ ܝܗܒܠܬܐ ܩܬܢ ܓܘ ܕܐܢܝ ܝܘܡܢ̈ܐ ܒܪܝܟܐ، ܩܕ ܡܡܛܚ ܚܘܒܢ ܘܐܝܩܪܐ ܩܐ ܒܢܝ̈ ܐܘܡܬܢ ܒܓܒܐ ܕܥܫܬܪ TV. ܚܕ ܓܗܐ ܐܚܪܬܐ ܒܪܘܟܐ ܝܘܚ ܥܐܕܐ ܘܪܫܐ ܕܫܢܬܐ ܚܕܬܐ ܩܐ ܟܠܗ ܡܫܝܚܝ̈ܐ. ܒܝܕ ܐܗܐ ܦܪܣܬ ܫܩܠܚ ܠܗ ܛܥܢܚ ܡܢܬܐ ܡܢ ܟܠܗ ܥܒܘܕ̈ܐ ܟܫܝܪ̈ܐ ܕܥܫܬܪ TV، ܘܒܪܟܚ ܠܗ ܡܘܠܕܐ ܕܬܠܬ ܫܢ̈ܐ ܕܐܗܐ ܦܪܣ ܚܙܘܐ ܩܐ ܟܠܗ ܐܬܘܪ̈ܝܐ ܓܘ ܟܠܗ ܬܒܝܠ. ܗܪ ܒܕܗܝ ܥܕܢܬܐ ܐܢܐ ܒܝܕ ܐܗܐ ܦܪܣܬ ܫܩܠܢ ܠܗ ܒܪܟܢ ܡܘܠܕܐ ܕܚܕ ܫܢܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܦܐܘܐ ܕܥܠܝܡ̈ܐ، ܩܐ ܟܠܗ ܥܠܝܡ̈ܢ ܐܬܘܪ̈ܝܐ ܓܘ ܟܠܗ ܬܒܝܠ ܘܩܐ ܟܠܗ ܐܬܘܪ̈ܝܐ ܡܘܚܒ̈ܐ. ܒܪܘܟܐ ܝܘܢ ܠܫܢܬܐ ܬܠܝܬܝܬܐ ܕܫܬܐܣܬܐ ܪܩܝܥܝܬܐ ܕܥܫܬܪ ܒܓܪܒܝܐ ܕܒܝܬ ܢܗܪܝܢ، عراق. ܘܒܛܠܒܐ ܝܘܢ ܡܢ ܡܪܝܐ ܐܠܗܐ ܡܢܬܝܬܐ ܘܫܘܫܛܐ ܩܬܗ، ܩܐ ܥܒܘܕ̈ܗ ܘܩܐ ܡܫܬܐܠܢ̈ܗ. ܘܒܪܘܟܐ ܝܘܢ ܥܐܕܐ ܕܡܘܠܕܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ ܘܫܢܬܐ ܚܕܬܐ ܕ2009 ܥܠ ܟܠܗ ܐܬܘܪ̈ܝܐ ܕܡܬܥܡܪܢܝܬܐ، ܕܝܠܢܐܝܬ ܥܠ ܐܢܝ ܕܝܢܐ ܒܥܡܪܐ ܥܠ ܐܪ̈ܥܬܐ ܕܐܒܗ̈ܬܢ، ܥܠ ܐܢܝ ܐܬܘܪ̈ܝܐ ܕܝܢܐ ܒܥܡܪܐ ܥܠ ܐܪ̈ܥܬܐ ܕܐܒܗ̈ܬܢ، ܒܝܬ ܢܗܪܝܢ. ܡܢܕܪܫ ܒܛܠܒܐ ܝܘܢ ܡܢ ܡܪܝܐ ܐܠܗܐ ܘܦܪܦܘܠܐ ܝܘܢ ܒܝܗ ܩܕ ܗܝܪܘܢ ܕܡܢܬܝ ܓܘ ܣܕܪܐ، قائمة ܒܩܪܝܐ ܝܘܢ ܥܪܒܝ، ܓܘ ܣܕܪܐ ܐܘܡܬܢܝܐ ܕܪܩܝܥܝܬܐ ܡܢܝܢܐ ܕ513 ܓܘ ܓܒܝܬ̈ܐ ܟܠܢܝ̈ܐ ܕܟܢܘܫܝܐ ܐܘܚܕܢܝܐ ܕܐܬܪܐ ܕܥܝܪܩ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܐܬܝܬܘܟܘܢ ܚܕܐ ܓܗܐ ܐܚܪܬܐ. ܦܘܫܘܢ ܒܫܝܢܐ.